ନମସ୍କାର, ତୁଳସୀ ଜୀବନ ହୋଟେଲ ବ୍ଲଗ ଚ୍ୟାନେଲକେ ଆପଣଙ୍କୁ ସ୍ୱାଗତ। ଆଶା କରେ ମୁଁ ଆପଣଙ୍କର ଦୟାରୁ ଆପଣମାନେ ବହୁତ ଭଲରେ ଥିବେ। ତ ଭିଡିଓକେ ଦେଖବାର ଆଗରୁ ଲାଇକ୍ କରବେ, ଯେ ଯେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡଙ୍କର ସାଥେ ସେୟାର କରବାର୍କେ ବିଲକୁଲ ନାଇଁ ଭୁଲବେ। ଆଉ ଦେଖୁନ୍, ଆମେ ଯେନ୍ ବାହାରିଛୁଁ ଆମର୍ ଗଙ୍ଗା ସାଗର ଯାତ୍ରା, ତ ଆଜି ହଉଛେ ଆମର୍ 2 ନମ୍ବର ଦିନ। ସେନୁ ଆସବାଟା 3 ନମ୍ବର ହେଇଗଲା, ବାକି ଇନେ ବୁଲବାଟା 2 ନମ୍ବର ଏ। ତ ଇଟା ଆମେ ଗୁଟେ ଟୋଲ୍ ଗେଟ୍ ଠାନେ ଅଟକିଥିଲୁ। ତ ଇଟା କୋଲକାତା ପାଖିଆ ଲେଖା ଲାଗୁଛେ। ତ ଦେଖୁନ୍, କିଏ କିଏ କାଁ କାଁ କରୁଛନ୍ ଆଉ କେନ୍ ଠାନେ ଅଟକିଛୁଁ ଯେ। ଏଇଠାନେ ଆମେ ଅଟକିଛୁଁ, ଗୁଟେ ଟୋଲ୍ ଗେଟ୍ ଥିଲା ଏଟା। ଝରକା ପଟୁ ମେଲେ ନି ପାରବାର୍, ହେଥିଲାଗି ବେଶୀ ଦେଖି ନି ପାରବାର୍। ଏଟା ଦେଖୁନ୍, ସେନେ ସଭେ ବସିଛନ୍ ଆଉ କେତେ ଜଣ ଉତରିଥିଲେ। ଏଟା ତୁଳସୀ ଆମର୍ ଶୁଇଛେ, ମୁଇଁ ବି ଶୁଇଥିଲି। ଆମର୍ ମିସ୍ତ୍ରୀ ବି ଏଟା ଶୁଇଛନ୍। ଆଉ ସିଆଡ଼େ ଦେଖୁନ୍, ସବୁଆଡ଼େ ଗାଡ଼ି ମଟର ମାନେ ଆଉଛେ ଯାଉଛେ। ଆଉ ସମସ୍ତେ ଏଟା ଚଢ଼ୁଛନ୍, ଉପରେ ଯେ ଯେ ରହେସନ୍। ଏଇଠି ସମସ୍ତେ ବଇଛନ୍। ତ କେନ୍ ଜାଗାକେ ଯାଉଛୁଁ ଯେ ଭିଡିଓକେ କଣ୍ଟିନ୍ୟୁ କରଲେ ଯାଇକିରି ଜାନବେ। ତ ଏଖନ୍ ଗାଡ଼ି ଏଟା ଛାଡୁଛେ, ଭିଡିଓକେ କଣ୍ଟିନ୍ୟୁ କରୁନ୍, କେନ୍ କେନ୍ ଜାଗା ଯାଉଛୁଁ ଯେ ଦେଖମା। ହେଲେ ଟାଇମ୍ଟା କେତେ ଟାଇମ୍ ଲାଗିବା? ଆଉ ଟିକେ ଅଧା ଘଣ୍ଟା, କଷ୍ଟଲି ଅଧା ଘଣ୍ଟା। କାଣା? ସବକେ ପହଞ୍ଚେଇ ଦେବ ତ? ମୋର୍ ଛଅ ଲୋକ୍ ଅଛନ୍। ତ ସମସ୍ତେ ଖାଇ ପିଇକିରି ବସି ସାରଲେନ, ଏଇଟା ଆମେ ଖାଉଛୁଁ। ଆଉ ଏମାନେ ଖାଇକିନି ହାତ ଧୁଇ ପଲାଲେ, ଆମେ ଖାଉଛୁଁ। ତାରପରେ ଆମେ ବାଗି ଦେମୁ, ସବୁ ସାମାନ ପତ୍ର ଗାଡ଼ିଥି ଢୁକେଇ ଦେଲେନ। ତୁଳସୀ ବି ସାମାନ ରଖୁଛେ, ଏମାନେ ବି ଖାଲି ଥିଲା ଦେଇକି ପକାଲେନ ଏଟା। ଆମେ ଭାଗମୁ ଏଟା। ତ ଦେଖୁନ୍ ତ, ଆମେ ଏଟା ଏଖନ ମାୟାପୁରୀ ଆସିଛୁ। ଆଉ ବାହାରୁଛୁ ଏଟା, ଆମର ସମସ୍ତେ ପଲେଇ ଗଲେନ। ସେମାନେ ଏଇନ ମୟା ଦେଖୁଛନ୍, ଏଟା ବି ଘିନୁଆ ମିଲସି। କରମଙ୍ଗା, କେନ କରମଙ୍ଗା ଖାସ ତୁମେ? ଚଲ, ଆଲା ବେଲେ ଖାଇବା ନ, ଚଲ। ତାର ବାବାକେ ଫୋନ କରବି କେଁ? ହଁ, ଫୋନ କର, ମନ୍ଦିର ଲେଖା ଦିଶୁଛେ ନ। ଚାଲି ଚାଲି କରି ୱାନ୍ ଜାଗା ଦିଶୁଛେ ନା? ଗିନି ଦେଖବୁ। ଗିନି। ଫୋନ୍ କର। ଶାଢ଼ୀ ମାନେ ରେ ଅଛି ରେ। ପଲେଇ ଗଲାନ ଦୁନିଆ ସେ ଇସ୍କନ ମନ୍ଦିରଟା। କେତେ ବଢ଼ିଆ ଘେର୍ ଘେର୍ ବାଲା ଇଏ ମାନେ ନା। ହଁ, ଶଙ୍ଖା ଚୁଡ଼ି ମାନେ ଅଛନ୍। କାଣା ଅଛେ? ଟିକେ କଲ୍ କରିଦଉନୁ ନା ମା। ଆରେ ସର୍ଟ ଗୁଟା ବି କର। ଏନ୍ତା କରତି ହେଲା, ଅଛେ ଫେର୍ ନି ହୁଏ ନା। ରୋଟେଟ୍ ମାରିଦେବ। ହଁ, ନି ହୁଏ, ମୁଇଁ ନାଇଁ ଆସେ, ରୋଟେଟ୍ କଲେ ବି ନି ହୁଏ। ଏଇଟା ଟିକେ ସେମ୍ ସେମ୍, ଟିକେ ଅଲଗା ଅଛି। ହଁ, ଭଲ, ଭଲ ଅଛି। ହଁ। ବାୟା କରିଦେବା, ବହ କାଏଁ ନାଇଁ। ଇନକେ ଆଇଛନ୍ କି କେନ୍ତା ହେଗରା? ହଁ? ତ ଆମେ ଏଖେନ୍ ନବଦ୍ୱୀପର ଦର୍ଶନ କରି ଯାଉଛୁ, ମାନେ ସବୁଆଡ଼େ ଆମର ଏଇ ମାୟାପୁରୀ ଯେନ୍ ଅଛେ କି ନି, ଯାହିଁ ଦେଖବ ଖାଲି ମନ୍ଦିର ହିଁ ମନ୍ଦିର, ମାନେ ସେ କେନ୍ଟା ଘରେ ମନ୍ଦିର କିଛିଟା ଥାବ ନି ମିଲେ। ତ ସବୁଟା ପୁରା ମନ୍ଦିର ଲେଖେନ ଦିଶୁଛେ। ଆମେ ଦେଖତେ ଦେଖତେ ଆସୁଛେଁ। ଏଇଟା ଗୁଟେ ମନ୍ଦିର ଦେଖ, ଏଇଟା ଗୁଟେ, ମାନେ କେତେ ନି କେତେ ପୁରା ଏଇଟା ଗଲୁନ। ଏଇଟା ଦେଖୁନ୍, ସବୁଆଡ଼େ ମନ୍ଦିର ହିଁ ମନ୍ଦିର ହେ। ତ ସେ ତାଙ୍କର୍ ମାନେ ବଙ୍ଗାଳୀ ଭାଷାଥି ଲେଖା ହେଇଛେ, ସେଟା ତ ଆମେ ବୁଝି ବି ନି ପାରବା। ଯେନ୍ଟା ଇଂଲିଶରେ ଲେଖା ଅଛି, ସେଟା ବୁଝି ହଉଛେ। ଆର ଦେଖୁନ୍ ତ, ସତେ ସେ ମାୟାଥି ବାୟା ହେଇଯିବାର ଏଖାନେ। ମାୟାପୁରୀ ବେଲେ ସତେ ମାୟାପୁରୀ। ଦେଖୁନ୍ ସେଟା। ମାନେ ଏତେ ଭଲ୍ ଲାଗୁଛେ ସବୁ ଜାଗା, ମାନେ ଭିତରକେ ନି ଢୁକିକିରି ଏତେ ଭଲ୍ ଲାଗୁଛେ, ଭିତର ଢୁକଲା ପରେ କାଣା ହଉଛେ, ଘରେ କି ମାନେ କାଣା ଜଣା ବି ନି ପଡ଼ବା। ଦେଖୁନ୍ ଏଟା। ସବୁ ତ ମନ୍ଦିର ଲେଖେ। ସିଆଡ଼େ ଗୋଟେ ଅଛି। ହଁ, ସେ ଇସ୍କନ ମନ୍ଦିର ଡିଜାଇନ ହେଉଛି ଦେଖି। ଲିପଷ୍ଟିକ୍ ଲଗେଇ ପକାଲି। ବିହାଘର ଅଛେ କି କାଣା ଅଛେ? ଗେଟ୍। ଦେଖୁନ୍ କେତେ ଛୋଟ ରାସ୍ତା, ଆଉ ବ୍ୟାଟେରୀ ବାଲା ଗାଡ଼ି ଯେତେ ଯାଇ ହେଲେ। ଆଗେ ସେ ରିକ୍ସା ଚଲୁଥିଲା ନେ। ହଁ। ବାପାର ଚଷମା ପିନ୍ଧି। ହଁ, ହେ କାଁ ହେଲା ଚଷମାଟା? ତ? କାଣା ଦିଶବା? ଦୂରଟା ନି ଦିଶେ? ହଁ, ତ ପିନ୍ଧି ପକା, ହେ ଡିଜାଇନ ଥି କାଏଁ ପିନ୍ଧିଛ? ହେ ଚଷମା ପିନ୍ଧା ଦେଖ ତ ରେ ବଏ ତାକୁ। ହଁ। ବୋବା ତ ନିହା ଜାଣିଲେ ଲାଗଲେ। ଇନେ ଥିବେ, ଭିତରେ ଦେଖ। ଦୁଇଟା ଗାଡ଼ି ତ ଗଲା ବୋ ଆମର ଏବାର କି। ହଁ। ହଇ ଗୋ ମାନେ ରୁମ୍ ନି ନ, ହେ ତଲ୍ ନୁ ଉପର କେ ଦେଖବାରେ ଦୁଇ ମହଲା ଲେଖେ ଅଛେ କହୁଛନ୍। ହେଁ? ହେଁ? ହେଁ, ଛେଲ୍ କେ ସାର୍ଟ ପିନ୍ଧେଇ ଦେଇଛନ୍। ହେଁ। ମାୟାପୁରୀ ଏନେ ବୋଲେ କିଛି ହେଇପାରେ। ହଁ, ହଁ। କେନେ? ବୋଇଲେ କାଇছে ଲେଖା ଅଛେ ବେ? ହାଁ? କେ ହେ? ମୁଇଁ କହିଥିତି ଯେ ଦେଖ, ଭିଡିଓ ବନଉଛି। ସେ କାହାକୁ ଦେଖାଉ, କାହିଁ ତ ଭିଡିଓ କରିକି ଦେଖ ଟିକେ। ମୋର୍ ଝିଅ ଗୁରା ଶୁନସନ୍ ନା ତ କହିଥିତି। କାହିଁ ଗଲେ ରେ? ଇଟା କାଣା କେ ଦେଖେଇଥିଲା ବୋ? ଇଟା ସେ ରାଜାର ତାର ମାନେ ଇଟା ମହଲ ଥିଲା। କାଣା? ରାଜାର ମହଲ ଥିଲା ଇଟା। କେନ୍ଟା? ଇଟାରଟା? ମହଲା ମହଲ ଥିଲା ଇଟା ତ। ହେଲା ଗୋ। କୁହ। ଆରେ, ମୋର୍ ମା କୁଦା। ଏ ମା, ଆମେ ତ ଥକି ଗଲି। ବାର ଲେଖେ ହେଇଛେ ଲେଖେ ଲାଗ୍ସି। ନା, ଏଟା ମେକା ଗଛ୍ ଏ କି ଦାନା ଗଛ୍ ଏ? ଦାନା କି ମେକା? ବୁଦା ମେକା। ନୁହେଁ, ବୁଦା ମେକା କାଁ କହୁଛ ଗୋ? ଏଟା ଦାନା ଗଛ୍ ଏ। ଦାନା ଏ ଗାଏ ମାନକର୍। ବୁଦା ମେକା। बुट्टा, हाँ, बुट्टा है। हाँ, हाँ। वही तो पास पास है ना, इसीलिए। हाँ, वो बुट्टा है। ହଇ ମକା। ଗାଡ଼ି ବାହାରେ ଗୁଟେ ନି ନ ଯେ ତୋର୍ ବାବା ଘରେ ପଲେଇ ଗଲେ ନ କେଁ? ସେ ବି ଯେ ତାପନେ ଇନେ କହେଲେ ବେଲେ ଆଗରୁ ପଲେଇ ଗଲେ ହେନ୍ତା ହେଲେ। ହଁ, ହଁ। ଭିତରେ କୁଟି ଗୁରା ଅଛେ ରେ। Parking mark. କିଛି ତ ନି ଘିନଲ ବୋ। ହାହାନେ ପାଉଚ୍ ଅଛେ ରେ ଏଦି। ଇଦି ପାଉଚ୍ ଅଛେ। ହେନେ କଲେ କଲେ ଅଛନ୍ ମାଛ୍ ଗୁରା। ତିନଟା ଦିଶୁଛନ୍ ମାଛ୍। କେନେ? ହା ହାତ ତ। ଆରେ ଚାର୍, ପାଞ୍ଚ, ହେଁ? ସେ ଦି ଅଛନ୍ ଫେରି ବଡ଼ ବଡ଼ଟା। ସେ କହିଲି, ବାବା, କାଣା ଦେଇଦେବ, ବାହାରି ଯିବେ ଯେ ଗଲା। ହଁ ତ। ହଁ, ଚଲ, ଚଲ, ହେଠି ଚଲ। ଡେସିବେଲ୍ ମନା। ଜନା ନାଇଁ ପଡ଼ବାର୍ ଏତେ। ଏଇଟା ତ ବଡ଼ଟା ଗୁଟେ ଉପୁଲୁଛେ ରେ। ମାଛ୍ କେଡ଼େଟା ଏଟା। କେତନି କେତେ ଅଛନ୍ ପୁରା ସବୁଆଡ଼େ। ଇନେ ଢୁକିଦେଲେ। ହେ ଗୁଟେଟା କଲେ କଲେ ପହଁରୁଛେ, କେତେ ଅଛନ୍ ପୁରା। ଆମର୍ ଦେଲେ ମରେଇ ପକାତେ ନ କହ। श्री राधा कृष्ण गोप गोपिका श्याम राधा गोवर्धन धाम की, मथुरा वृंदावन धाम की, मायापुर धाम की, पुरुषोत्तम क्षेत्र जगन्नाथ धाम की, योगपीठ धाम की, गंगा मैया, यमुना मैया की, भक्ति देवी तुलसी महारानी की, हरि नाम संकीर्तन यज्ञ की जय, जुग भरे कृष्ण महामंत्र की जय, ताई गौर प्रेमानंदे हरि हरि बोल। All glories to Shepherd devotees, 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 all glories to Shri Guru and Gauranga. Shri Prabhupada की। आप लोगों को कैसे लगा? एक बार दिल खोल के बोल सकते हैं? ହଁ, ହେଲା କେଁ? ଆଉ ଛାଡ଼। ସର୍ଟ ଗୁଟେ ବନାବ। ହେଟା ସେଦିନ ନେଲେ ସେଦି ବୁଲାବା। କେତେ ପାନି ଥିବା? ବହୁତ ଥିବା, ଦଲଦଲ ଏ। ଦଲଦଲ ଏ କେନ? ଦଲଦଲ ଏଇଟା?